ଶବରା, କସରା, କୁଡ଼ିଆ, କସ୍ତା, ବଂଶୀ, ସୂତା, ମେଘେଇ, ନାଲି, ମାଟିଆ, ଭାଗଲ, ଗେରୁଆ, ହଳଦୀ, ରୂପରଙ୍ଗିଆ, ଘି, ବାଇଗିନୀ, ଲାଲିଆ, ପଗୁଆ, ଗୁଲାପି, ଶାଗରସିଆ, ବଉଲ ମାଲିଆ, କକନ ପଏରେ, ନାଗବନ୍ଧି, ଧଡ଼ିକମ, କୁଞ୍ଚା ଗାରିଆ, ସପ୍ତା ପଡ଼ିଆ, ପର୍ଦା ଫୁଲ, ପଦମ, ଧନା ଧଡ଼ିଆ, ଚନ୍ଦନ କୁରିଆ, 10 ଫୁଲ ପରା ବନା, ଦେଉଲି କପଟା, ଦିହେଁ ଯାକ ବୁଟା, ଫୁଲେ ଆଖି ଘନ ଘନା, ଘିଚେ ଦୁଶାସନ କୁସରା ବସନ, କେତେ ରଙ୍ଗ ବିରଙ୍ଗିଆ। ହେଲେ ଇଆଡ଼େ ଘିଚୁଛେ ସିଆଡ଼େ ହଉଛେ ଗୁରେଇ ଉଲ୍ଟିଆ। ଆମର୍ ମାଟିର୍ କଳା ଆର୍ ସଂସ୍କୃତି ପରମ୍ପରାକେ ନେଇକରି ମୋର୍ ସାହିତ୍ୟ, ହଳଧର ସାହିତ୍ୟ। ହେଲେ ପିଲାମାନେ, ଆମର୍ ଭାଷାକେ ଲୋକ୍ ବୋଲୁଥିଲେ ଗୁଟେ ଭେସିଡ଼ିଆ ଭାଷା। ସମ୍ବଲପୁରୀ କୋଶଲି ଭାଷାକେ କହୁଥିଲେ ଭେସିଡ଼ିଆ ଭାଷାକେ। ଇଟା ଡାଲଖାଇ ରସରକେଲିର ଭାଷା ଏ, ରଙ୍ଗବତୀ ଲବଙ୍ଗଲତାର ଭାଷା ଏ, ଇ ଭାଷାର ଇଜ୍ଜତ ନାଇନ। ଇଟା ହଲିଆ ରୀତର ଭାଷା ଏ, ଇଥି କାଏ ରାମାୟଣ ମହାଭାରତ।